መርሐባ ብኩም ሓይሳም ሙተቅብለትነ፣ ከፎ ህሌኩም? ዲብ ናይ ዮም በርናምጅ ህድግ ጋሻይ እንዴ ጸበጥነ መጽአም ህሌነ። ለዐቢ አርእስ ዲብ ዐድና ዲብ እሊ ወክድ እሊ ጋብእ ለህላ እብ ሰበት ዳፍዖት አንበጣ ቱ። ወዲብ እሊ ዳፍዖት አንበጣ ሸባባት ዐድና ሰኒ ሽቁል መረ ትሩድ ሽቁል ሸቁ ህለው። ዎሮት ምኖም መሐመድ ዐሊ ሙሰ ዳፊ ምን እቅሊም ቅብለት በሐር ቀያሕ ቱ። ወዲቡ ዲብ ዳፍዖት ሽቁል ቱ ሸቅል ህለ። ዲበ ሐልፈ ወክድማ ዲቡ ምስሎም ዐልነ ወእዘ ዲብ ስቱድዮና ዐዝማሙ ህሌና። ከፎ ህሌከ መሐመድ ዐሊ? ተማም፣ ማሻአላህ። ሰናይ ደሐን መጽአከ። ሰናይ ደሐን ጸንሐኩም። አልምህም፣ ሕነ ዲብ እሊ እንክር ናይ ሰዋሕል ዐድነ ምን ገድጋድ ሽዕብ እንደ አንበትነ ዲብ እንገይስ ዲቡመ ርኩባም ዐልነ። ወብሰበት አንበጣመ ገሌ ሽውያ ሸርሕ ሀይብነ ዐልከ። ከእላመ አዜ ፋይሕ ዲባ ሸዐብ እግል ልብጸሕ ሰበት ቡ፣ ምጽአትከ እግል ነሐምደከ እንፈቴ። ሽክራን። አዜ ለምህም ጋር ጋብእ ለህላ እብ ሰበት ዳፍዖት አንበጣ ሰበት ቱ፣ መዓናሃ ዲብ እለ ዐድና በዲር ዘበን አንበጣ ውሊ ገሌ ልትበሀል ዐለ። እዴ እብ ደጋጋም ልሳመዕ ሀላ፣ ዲብ ዐድና ሌጠ እንዴ ገብእ፣ እተ አማክን ብዕድ ዲብ ግዋሬናመ ልትረአ ሀላ። ለዝሩፍ ከፎ ቱ ለህላ፣ እሊ ወሸርሕከ እግልዬ እት ሚ ሓለት ህሌና? ተማም። አንበጣ ጠብዓን ብዙሕ ወክድ ዲብ ውዛራት እዕላም ልግበእ ወለ እብ ዐመል ዲብ እታ ለልትሸቄ እቱ ምድር ብዙሕ ሸቁል ትጋየሰ ዲቡ ወብዙሕ ተሃጌነ እብ ክሱሱ በርድ ወለ ምስልኩም። አንበጣ ዓመተን ምነ እግል ነባት፣ ሰዐር ወእክል ደማር ለሰብቦ ምን አካን እት አካን ልትናከሶ ቤልዐት እት አወለይት ደረጀት ለልሰረዕ ገብእ እበ ደማር ለእግላ ወደ በህለት ቱ። ዲብ ዓለም እንርኤ እንዴ ህሌና፣ አንበጣ እግል ልትፋሬ እተ ለትቀድር መሳሐት እብ ጠቢዐት እግል ልትፋሬ ዲበ፣ መዕናሃ እግሉ ሙናስበት ላተ ለመሳሐት ዶልመ እንርኤ፣ ሐድ 16 ሚልዮን ኪሎ ሜትር መረበዕ ትገብእ። እለ ብዙሕ ድወል ለትከምክም መሳሐት ተ። ኤሪትርያ ጅዙእ ዎሮት ምን እሊ ድወል እሊ፣ ምን እለ መሳሐት ለትከምክመን ድወል ሐቴ ደውለት ተ በህለት ቱ። እለ መሳሐት እለ ምስለ ብዝሒ ናይ አንበጣ ወምነ አካን እለ እንደ ትበገሰ እግል ለሃጅሙ ለቀድር ደዋይሕ አስክ 29 ሚልዮን ኪሎ ሜትር መረበዕ ትበጽሕ። እት ኤሪትርያ ፈቀጥ ርኤነ ምን ገብእ እዜ፣ ኤሪትርያ አንበጣ እግል ልትፋሬ ዲቡ ለቀድር ወክድ ወአማክን ክልኤ ወቅት በአ። ለወቅት ለኦሮት ናይ ቀላቅሎታት ሰዋሕል በሐር ዲብ ገብእ፣ እሊ ሐድ 4.7 ሚልዮን ሄክታር ለጸብጥ መሳሐት ዲበ እግል አንበጣ እግል ልትፋሬ ዲበ ወእግል ልትባዘሕ ሙናስበት ላተ መሳሐት በ። ለካልአይት መሳሐት ዶል እንርኤ ህዬኒተ፣ ምውዳቅ ጸሓይ ቀላቅሎታትና ምስል ከበሰ እሊ ለረክብ፣ ዝላም ለረክብ በህለት ቱ። እለ ህዬኒተ አስክ 2.3 ሚልዮን ሄክታር ጸብጥ እላመ መሳሐት እለ። ክለ መሳሐት ዶልመ እንርእየን፣ አስክ 7 ሚልዮን ሄክታር በጽሕ። ለመሳሐት ናይ ኤሪትርያ ዓመተን እብ ሄክታራት ዶል እንቀይሰ ህዬኒተ 12 ሚልዮን ሄክታር በጽሕ። መዕናሃ 7 ሚልዮን ሄክታር ምን ሰር ናይ 12 ሰበት በዝሕ፣ ኤሪትርያ ምን ለዐል ሰር ናይ መሳሐተ እግል አንበጣ እግል ልትፋሬ ዲበ ቃብለት ላተ ደውለት ተ። እበ ወቅት ዶልመ እንርእዩ ህዬኒተ እሊ ለናይ ቀላቅሎታት ምን ሸህር 9 አስክ ሸህር 5 ለልትመደድ ወቅት ናይ ሽቁል ዲብ ገብእ፣ ለናይ ምውዳቅ ጸሓይ ቀላቅሎታትነ ህዬኒተ ምን ሸህር 6 አስክ ሸህር 8። እሊ ርኤነ ምን ገብእኒ ለሰነት ካምለት ኤሪትርያ ዲብ አንበጣ እግል ትሽቄ ለትቀድር እቱ ዘርፍ አው ሓለት ባ በህለት ቱ ጠቢዐተ። ለዘ አንበጣ ሰነት ሐቴ ኢመጽእኒ፣ ክልኤ ሰነት እግል ልግባእ ቀድር፣ ሐቴ ሰነት መጽእ። አዜ ጠብዓን በዲር ዘመን አንበጣ ልትበህል ሐቴ ሰነት መጽእ፣ ወሐቆሁ የምክን 20 ሰነት፣ 10 ሰነት ነሲእ። እትለ ሓለትለ እድንያ ለአዜ ህሌነ ዲበ ጠቢዐት ብዙሕ ተቃይር ሀለ። ጠብዓን ምን ወኢለ ሰነት ሰነት፣ ሰነት ሐቴ ልውሕድ፣ ሰነት ሐቴ ባዝሕ ሀለን ኢኮን፣ ሰነውየን እንሸቄ ህሌነ በህለት ቱ። ፈአንበጣ እብ ጠቢዐት ዓለምየን እክል እለ ለንህድግ ጸንሐነ መሳሐት ለለጸብጥ፣ እሊ ገህ በህለት ጠቢዐቱ፣ ጠቢዐታ እግሉ ቃብለት ላተ ወሙናስበት ላተ እግል ትባዝሕ ዲበ ሐቆ ገብአ፣ አነ ዳኢመን ሀላ ምስልና፣ ወኦሮ መክሉቅ ምነ መክሉቃት ቱ ጠብዐን፣ ወእግል ልብዴመ ህዬኒ ቀጥዐን ካፊ ኢቀድርኒ፣ ለእኑ መናፍዕ ቡ ወመደራት ቡ። አይ ሓጀት ትትከለቅ እንዴ ህሌት መደረት በ ወመንፈዐት በ። ፈመደረቱ ሰበት ባዝሕ ምነ መንፈዐቱ ህዬኒ ተ እግል እሊ ክፋሕ እሊ ገብእ ቱ በህለት ቱ። ብዙሕ ዓይናት ክፋሕ ህላ ዲብ አንበጣ ለገብእ፣ ላኪን አዜ ሕነ ለሸክል እቡ እንካፍሑ። ጠብዐን ቀደም እለ ሀደግነ ዲቡ፣ ወአዜመ እንካፍሕ እቡ ለህሌነ እብ አድውየት፣ እብ አድውየት ቱ። ህቱ ለሙካፍሓት ጠብዐን ብዙሕ ዓይነት ሙካፍሓት ሀላ፣ ላኪን እሊ ተጅምዕ እሊ አንበጣ። አዜ ዲቡ እንዴ እንበጽሕ ምህለ መሐመድ ዐሊ፣ መዕናሃ ለአንበጣ እብ ክል እንክር ቱ ለንርእዩ ዲብ ኤሪትርያ። ተማም። እብ ክል እንክር ዲቡ እምብል እት ህሌነ ኖሱ ዲበ እርድ ለልትፋረህ ህለ፣ ወገሌሁ ህዬ ምን በረ ምን ግዋረ ዐዶታት ለማጽአነ ህለ መስለኒ። ከእሊ ለምን ግዋረ ዐዶታት ለማጽአነ አክል ወባቅዕ ወምራዱ ለወዴ ቱ ለበርር በህለት ቱ። ለሆይ ላኪን ምን ዐድና ለልትፋሬ ቱ ለልትበህል እሊ ከፎት እሊ ወሸርሕከ እግልዬ ቀደም ዲበ ናይ ስረ ውልንእቴ። ተማም። ኤሪትርያ ምናለባ ምስለ መሳሐት ለእግለ ንሀድግ ዐልነ፣ ሐቴ እብ ግብአታ ናለ ዲበ እግል ልትፋሬ ለቀድር አንበጣ በ፣ ወበርዱ ምን ብዕድ እግል ልምጸእ ለቀድር አንበጣ በ። መዕናሃ እሊ ባቄዕ ወምራዱ እግል ልውደ ቀድር ለትብሉ። ለናይ ኤሪትርያመ አንበጣ እግል ልብቃዕ ወምራዱ እግል ሊደ ወቀድራ። እለ ለኢተአቀድሩ ላኪን እት ሒኑ ሰበት ልሸጌ ወካፊ ጅሁድ ሰበት ገብእ ዲቡ። መዕናሃ ደሐን እግል ንትሃጌ እቱ ብራሐ፣ ላኪን እሊ ለኢአወድዩ ምን ኤሪትርያ እስክ ዮመቴኒ፣ እንዴ ትመወና ወእንዴ ምራዱ ወዳ ከዲብ አግዋር ለጌሰ አንበጣ ይአለብናኒ። እሊ ህዬኒተ ሰበብለ ክፋሕ ለገብእ ዲቡ፣ ሰበብለ ሙራቀበት ካምለት ለሰነት ከመ እለ ንሀድግ ጸንሐነ ኤሪትርያ ዲብ ሙራቀበት ናዩ ተ። ለጀሃት ለከስሱ፣ አንበጣ ይሀላኒ ዲብ ልትበህል፣ ደውለት እንዴ ኢደለ እቡ በህለት ቱ፣ ለባዝሐ ክፋለ እት ካልእ አሽቃለ ሰበት ተ፣ እብ ክሱስ ናይ አንበጣ ለከስሰ ጀሀት ፈቀጥ ቱ ለታብዕ ኩለ ለሰነት። ሐቆሀ አንበጣ ገድም እክል አድሕድ ባዝሐ አው ምን በረ እንዴ መጽአ በርናምጅ ናይ ኩለ ለደውለት እስክመ ኢገብአ ኢልደሌኒ። ላኪን ለከስሶም ጀሃት፣ ናይ ውዛረት ዝራዐት ምን ሐረስታይ እንዴ ትበገስከ ስካውት፣ ከናይ በዐል መቅደረት ናይ ውዛረት ሐርስ፣ እስክ ለልዐበ ለትወቀለ መስኡልየት ለሀላ፣ እብ ክሱስ ናይ አንበጣ ተቃሪር ቡ የውምየን ወለ እስቡዕየን እግል ንበሉ ሚ ህለ ሐብሬ ጀዲድ። አንበጣ ጠብዐን እግል ትታብዑ ገብአከ ምን ገብእኒ ሓለት ጀው ምስላቱ ለልትቃየር ለጠባይዕ ለናዩ። ፈሓለት ጀውከ እግል አንበጣ ሙናስበት ገብአት ምን ገብእ ሚ ህለ ክሱስ ናይ አንበጣ እንዴ ቴልከ እግለ ንቃጥ ለተሐት ዲበ ንኡሳን ዞባታት ለብናተን ሐብሬ ለሀይበ ህተን ሸቁለን ቱ፣ ዳኢመን ጻብጣቱ ተን። ፍንቱይ እሊ ረአየ ምን ገብእኒ ለሐብረ፣ ወምን እንሰርመ ህዬ ሚ ህለ እብ ክሱስ ናይ አንበጣነ፣ ለእኑ ደዋሒነ ክኒ ህለ ዲቡ እንዴ ትበህላመ ህዬ ኒተ ሐብረ መጽእ ተአትፋቅዱ በህለት ቱ። ደዋሒነ ክኒ ክኒ ሰበት ልትበህል ሀላ፣ ናይነ ህዬ ኒተመ ሀላ እግል ትበሉ ትቀድር። ፈሙታብዐት ካምለት ሰነት ሰበት ገብእ ዲቡ፣ ለናይ ኤሪትርያ አንበጣ እግል ልትመወን ወምራዱ እግል ሊዴ ወአግዋር እግል ለቅናጽ ለኢቀድር እቡ ሰበብ እሊ ቱ። እዛ ሐቴ ምህሌት ዲብ ኤሪትርየ ርኤነ ምን ገብእ፣ ለሸቃላት ክል እሊ ኢኮኒኒ፣ መዕናሃ እዜ እንደ ፈላሕ አዳም ርእዩ ሀለ፣ እንደ ልትዋለድ ወእሊ እበ ብዝሐ ዲበ ተለቪዝዮን ርኤ ምን ገብእ፣ እሊ እግል ለአድምዕ ቀድር፣ እግል ለብዴነ ቀድር ልብል። ላኪን ለሽቁል ምን አወሉ ምን ተሐት ተሐት ገብእ ለዐላቱ ለመስል፣ ብዛቱ እግለ ዲብ ዐድ ለልትፋሬ ተአበድዉ ህሌኩም ክማ እብ ዕንና ለለርኤናሁ ሸባባት ግሩም ሸቁ ህለው ዲቡ። ከእሊ ሰበት እሊ ምግል ቲበል ቀድር ለአሽቃልኩም መስል። እሊ ዐንባጣ እተ አርዱ ዲቡ እንደ ሀለ እግል ተአብድዉ ለትወድዉ ለህሌኩም አሽቃል። ተማም። ጠብዐን ለሰዋሕል ቀላቅሎታትነ ናይ ሰዋሕል ዳኢመን ሰነውየን ለመጹ ናዩ ወእተ ሒን ናይ አውል ለልትፋረ ዲቡ አንበጣ ቡ ናዩ። አንበጣ እግል ተአብድዩ እግል ትንሀዩ ምን ውጁድ ሰበት ኢትቀድር። አንበጣ ጠብዐን ምን ጠቢዐቱ እብ ክልኤ ወጅህ ነብር። መንበረት ለጠባይዕ ለናዩ ለትፈናተ አሽካል ወጠባይዕ ቡ ከም ባልዕ በህለቱ። ህቱ ህዬ በይን ሶሊታሪ ፌዝ ልቡሉ እብ በይን እግል ልንበር መዕናሀ ኦሮተ ከበኑ። ፍንጡር እንደ ገብአ ለገይስ በህለቱ። አይወ፣ ፍንጡር እት እንቱ ወነፈርተ ነፍሱ እንደ ወከላ ለነብር እተ ጀሀት ወጅህ ሀላ ወእብ ተጅሜዕ ለነብር እተ ጠቢዐት ህሌት። እለ እዜ እብ ተጅመዕ ለነብር ዲበ ጠቢዐት ዳኢመን ህታተ ለደማር ትሰብብ ወእለ ምስል ብዝሒ ናይ ሰዐር ወማይ ለትትከለቅ ጠቢዐት ተ እግል አንበጣ። ሎህይ ለፍንጡር ዐላ እብ ዎር እንደ ልትጀመዕ አማክን ነብረ፣ ሰዐር ካፊ ወዝላም ካፊ ለራክባ አንበጣ ምን ፍጥረቱ ምን ነክል እሊሁ ጠቢዐቱ እትለ አማክን እሊ ልትጀመዕ። ምነ እተይ ሀላ፣ እትለ አማክን እሊ ልትጃመዕ ለሐበቴን ለህለው በህለቶም እሎም ለበይኖም ነብረ ለዐለው። እትለ ካፊ ሰዐር ወማይ ሰበት ረክቦ ህዬኒተ ልትመወኖ ከለዐጭሮ፣ ዐጭሮ እምብሎም ሕነ፣ ክል ክልኦት እንደ ገብአው እግል ወሊድ ልዳለው በህለቱ። ሐቆመ ዐጭረው ለአማክን እሊ እግል ልሽከሎ ዲቡ፣ እግል ልውለዶ ዲቡ ለቀድር ሰበት ቱ፣ መዕናሀ ሸመሽም ቱ፣ እንደ ሐፍረት ለአንሰይት እግል ትውለድ ውላደ ቤጨ እግል ትክረ ዲብ እሊ ትቀድር በህለት ቱ። እሊ ቤጭ እሊ እት ቀበት ናይ 10 እስክ 12 ዮም ለሀላ ልትፈንቀሕ፣ ሓለትለ ጀው ለዲበ ካርየቱ ህሌት ቃብለት ወሰኔት ህሌት ምን ገብእ። ቃብለት ወሰኔት ይህሌት ምን ገብእኒ፣ ለምን 10 እስክ 12 ዮመቴ እግል ልትፈንቀሕ ለወጅቡ ለዐላ ቤጭ፣ ምን 10 ዮመቴ እስክ 65 ዮመቴ እግል ልንሰእ ቀድር። እስክ ለቃብለት ሓለት ጀው ረክብ በህለት ቱ። ፈእትለ እዜ እብ ብዝሔ ሰበት ወልድ ለአንሳይት ናይ እሊ ወጅህ እሊ ናላ ሶሊታሪ እምብሎ አው በይን፣ ምን ሰለስ እስክ አርበዕ ቀፎ ናይ ቤጭ እግል ትውለድ ትቀድር። ኦሮት ለቀፎ ምን 90 እስክ 160 ቤጨት ትጸብጥ። እለ ሐተ አንበጤጠት ለትወልዱ በህለት ቱ። ተጅመዕ እትለ አካነት ለሀላ አክል አይ እግል ልውለድ ቀድር፣ እብሊ እግል ነአብዝሖ እንቀድር በህለት ቱ። ሓለትለ ጠቢዐት ወለ ጀው ለዲቡ ትወልድ ህዬኒተ ዝላም ካፊ ለራክብ ደዋሒ ወሰዐር ካፊ ለቡ። አንበጣ እንደ ልትወለድ ምን ጭንጫ ለንእሽ እት አወላይ ደረጀቱ። እት ካልአይ ደረጀቱ አክል ቅንጫ ይምክን ባጽሕ። እብሊ እተ ክልኤ ለወጅህ ክልኤ እስሉብ ናይ መንበረት ቡ። እተ እለ ናለ በይን እምብለ ህሌነ ሱስ ደረጀት ናይ ዐታብ እት እንቱ ለጸንሐ ቡ፣ ሐቆለ ሱሰይት ዲብ አንበጤጣይ እግል ልግበእ ለሕንፋፈት ለናዩ እንደ ማልቃ፣ ማልቃ እምብል ሕነ አዜ፣ አው ፍሌጂን ትትበህል እበ ሳይንስ፣ አንበጤጣይ ገብእ በህለት ቱ። እተ ተጃምዕ አው ግሪገርየስ ለእምብሉ ወጅህ ህዬኒተ ሐምስ ደረጀት፣ ሐቆለ ሓምሳይ ዲበ ሱሳይት ቱ፣ ሐቆለ ሓምሳይ ከለሰ አንበጤጣይ ገብእ በህለት ቱ። አዜ ክኒ መስል ለመንበረት ናይ አንበጣ። ሐተ ለርኤና፣ እብ ዐመል ሰበት ርኤናሁ፣ ለመጋይሱ ክማ ዴሽ ቱ። ገሌው ክማ በጠሎኒ በሎ ወላ ክም ብርጌድ ክም ሰልውታት ቱ። ወላ መንፋንጥሩ ክማ ሉ ትቤ፣ ክልቀት ረቢ ቱ ኖሱ ከፎ ልትራከብ ይትአምርኒ። እንቱማ ለአማክን መሰለን ዲብ በዐድ ለትወለደ እብ ሞባይላት ለትአሱሩ ርኤነ። GPS እሊ እንደ ወዴነ ነአስሩ፣ ከአደ ሐንቱ እሊ ግሊሙት ሐቴ ሚስም አለቡ እንደ ትበው ተትዐደው ወትገይሶ እንርኤ። ከፎ ቱ ለአሽካል እሊ ዋድሕ እግል ልግባእ እግል ሐረስታይ። እለ እዚ ሕና አስሉብ ናለ ሸቁልና። አወል እትሊ ቀላቅሎታት ከማ እላ ህድግ ጸንሐኮ እዜ፣ ነአስተብድዩ ዲብ ኑቀጥ ሓልየን እዜ ለእንሸቂ እቡ ህሌነ አስሉብ፣ ሰብዕ ኑቅጠት ብነ። ምን ጢዖ አራዐተ እንደ ትበገስከ እስክ ግራት እምህሚሜ ለባጽሐ በህለት ቱ። ኑቅጠት ሽዕብ፣ ኑቅጠት ወቂሮ፣ ኑቅጠት ግልቡብ፣ ኑቅጠት ግራት ወኑቅጠት ፈሮ ወገልዐሎ ወአራዐተ እለ እዜ መስርት ጋብአት ለህሌት፣ እስስት ለህሌት። እሊ መራክዝ ቱ መራክዝ ቱ እሊ በህለት ቱ። ምን እሊ መዕናሀ እስከ ደዋሒከ፣ ለደዋሒ እሊ ከም መራክዝ ቱ፣ አድውያትነ ወዐረባትነ ወእልነ እግል ልግባእ ዲቡ ለቀድር። ምን እሊ እንደ ትበገስከ ህኒተ እስከ ደዋሒከ ሸቄ በህለት ቱ። እዜ እንደ እንሸቄ፣ ከመ ጠቢዐት ደረጃት ቡ ጠብዐን አንበጣ። ኩሉ እት ሐቴ ደረጀት እግል ልግበእ እግልከ ኢቀድርኒ። እንተ ላኪን እዜ ደረጀት በሪር ለቅሩብ ለሀለ አንበጣ ወክድ ኢተህይቡኒ። አወላይት ደረጀት ወካልኣይት ደረጀት እስክ ሳልሳይት ወራብዓይት ደረጀት ባጽሕ አማክኑ ፈቀጥ እንደ ሐፈዝከ እግል ትጊስ ትቀድር። ሳርቨይ እምብሉ አው ህዬ ተፍቲሽ ትወዴ ዲበ ደዋሒከ፣ ተአክድ ውጁድ ናይ አንበጣ ተአክድ፣ አክል አይ መሳሐት ዲበ ህለ እግልከ፣ ሓለት ናይ ጀውከ ሚ ትመስል ህሌት ለልብል አጅህዛትመ ብነ፣ ኢሎካስት ብነ ወጂፒኤስ ብነ። መዕናሀ አማክን አካን እለ ተአስረ ወእብ ክሱሰ ህዬኒተ እብሊ ጀሃዝና ለኢሎካስ 3 እምብሉ ታብሌት ህሌት እበ ሓለት ለጀው ለህሌት ለጠቢዐት ለህሌት ሰዐረ ክኒ ህለ አክር ዮማ ዐለት ክኒ ዝላም ረክበት ክኒ ዐይነት ዝላም ረክበት አንበጣ ለሀለ ዲበ እክል እሊ ገብእ ወክኒ ዐይነት ደረጀት ቱ ወክኒ ዐይነት ወጅህ ቱ። ኦሊታሪ ቱ ወለ ሚ ቱ አወል ህለዮቱ ወይሀለዮቱ ወስሜት ናለ አካን ወመውቀዕ ናለ ሀለ ዲበ እብሊ ሐብሬ ተህይብ በህለት ቱ ግላ እሸገይስ በለቱ ለሐብሬ። ለሐብሬ እሊ እንሰር እተ መክተብና ለማእከላይ ቤት ጽሕፈት ለእምብሉ ዲቡ መጽእ እብ ክሱስ ናይነ አምራም ህለው በህለት ቱ እብ ክሱስ ናይ ደዋሒሕና ለሀለ እግልነ እሊ ዲብ ተፍቲሽ ለትወድዩ ቱ። እሊ ተፍቲሽከ ካምል ሐቆመ አትመምካሁ ለደዋሒከ ለዲቡ ህለ ሓለት ለህሌት እግልከ ናይ አንበጣ እግል ትካፍሑ እብ ደዋ ስራይ እግል ትውደ ዲቡ ለትጀብር ገብአት ምን ገብእ፣ ጠዋሊ ዲብ ኮንትሮል ሜጀርስ እምብሉ፣ መዕናሁ ናይ መካፍሐት፣ እሊ ዲበ ተአቴ፣ መካይንከ ተአመጽእ፣ ደዋከ ትመሊ፣ አማክንከ ጃህዝ ቱ፣ እትለ እዘ አውለውያት ተህይቡ። ለቀርብ አወላይት ደረጀት ወካልኣይት ደረጀት፣ ከምለ ለአትሐዜ ኢትርእዮም ንሳዕ ሐቆም አወላይት ደረጀት ትርኢ ህሌከ ዲብለ አካነት ለኢፋግረ እግልከ ቤጭ በርዱ ከምሰል ሀላ ተአመ እሊ ትወደ ትሸክክ በህለት ቱ። አስክ ለአክርለ ቤጭ ለሀላ እግልከ እሊ ወዴ፣ መዕናሃ እግለ ስራይከ እግል እሊ ውድየት በህለት ቱ። መዕናሃ እብ ሑድ ስራይ ለባዝሐ አንበጣ ወለባዝሐት መሳፈት እግል እሊ ትውዴ እግል ትዳዌ አው እግል ትካፌሕ። አወላይት ደረጀት ሐቆመ ሀላ ቤጭ ሀላ ለኢፋግራ። ካልኣይት ደረጀትመ ሀለ ምን ገብእ እተ ከምሰልሁ እሊ ሸካቱ። ምን ሳልሳይት ደረጀት ወለዐል ለባጽሕ ህቱ ልጃማዕ ወለዐለ በርዱ ፋግር ሀላ ታርፍ እግልዬ አለቡኒ ትብል ወዲባ ምስዳር ናይ ደዋ እግል ትእተ ትቀድር በህለት ቱ። እለ እዜ ሳልሳይት ደረጀት ህሌት እግልከ ወራብዓይት ደረጀት ወእትለ ህዬ ሓምሳይት ደረጀት ማልቅ ለሀላ አንበጣ ብከ። እት አማክን፣ እት ለትፈናተ አማክን እግሎ ህይ ማለቅ ለሀላ አውለውየት ተህይቡ፣ ለእኑ ሐቆ ክልኤ ዮም ሰለስ ዮም እግል ትርከቡ ኢኮኒ፣ ወእንደ መጽአካሁመ እግል ከምለ ለአትሐዜ እግል ተአድምዑ ኢኮኒ። ሰበት እሊ፣ እሊ ለለአጻንሐከ ወክድ ለሀለ እግሉ፣ እስክ አንበጣ ገብእ፣ አማክኑ እንደ ጸበጥከ ሎሂ ተአቀድም ምኑ። ሐቆሃ እትለ ሚ ዐይነት ደረጀት ሀለ እግልከ ወእክል እይ ብዝሔቱ አምሩ ህሌከ፣ ዲበ መጅላን አስሩ ህሌከ። ሽቁልከ በርዱ ላሊ ወአምዕል ዲቡ ሰበት ቱ ህዬኒተ ነሃር ወካልእ ነሃር ወሳልስ አብዘሐከ ምን ገብእ ሰረረተ እሊመ ህዬኒተ ኢተአዝም ምኑ። ሎሂ አትመምከ ምን ገብእ አታከ ተነሃርከ እግል ተአቅብሉ ትቀድር ምኑ ወኬን ሐቆ አለብከ። ምኑ ወኬን ሐቆመ ብከ በርዱ እግሉ ለመስል ዲብ ሎሂ ትዋስል ወእሊ ወክድ ለሀይበከ በህለት ቱ። ፈእብ ደረጃት፣ እት ደረጀት ናይ በሪር ለቀርበ አውለውየት ዲብ ተህይቡ፣ ወእትለ ነአሸት ደረጀት ለሀላ ደርቡ ሐቆሁ ግራሁ ዲብ ሰርዑ ለሸቁልከ እግል ትዋስል ቀድር። ለከይፍየት ናለ ሸቁል ክእኒ ትመስል። አዜ ለዕምር ናዩ ርኤናሁ ምን ገብእ ለእክለ ኢጸንሕ። ኦሮ አንበጣ መሰለን ኒበል ዕምር ናዩ ሳምን ቱ፣ ወሬሕ ቱ፣ ክልኤ ወሬሕ ቱ፣ ክማ ትብሎ ለህሌከ ደረጆታት ናይላ ለዐቤ ቡ። አይዋ። ምና ጨነጬት እንደ አንበተ እስክ ለዐቤ ብዙሕ ወክድ ነስእ መስለነ። አዜ እሊ ቡ ፍዕለን ምስለ ሓለትለ ጀው ለዲበ ነብር ላኪን ለአክተልፍ። ኦሮት ተጅምዕ ናይ አንበጣ ዐታብ ዲብ እንቱ ምን አወላይት ደረጀት ለሐምስ ደረጀት ናላ ምን ቴልካሁ እግል ለአትምም እስክ 22 ዮም እግል ለአትምመን ቀድር እት ሰኒ ሓለት ጀው ሀለ ምን ገብእ። ካፊ ነብረ ቡ፣ ካፊ ማይ ሀለ እግሉ፣ ለጠቢዐት እግሉ ለተአዝየ መንፈዐቱ እንኢኮኒ፣ መዕናሃ እሊ መሓረበት ናይ ጠቢዐት ይአለቡ ምን ገብእኒ፣ እት ለሐጭረ ወቅት ምን 22 ዮም እስክ ሸህር ለሀለ ወቅት ዲቡ ለደረጃት ናላ ምን ቴልካሁ እግል ለአትምሙ ቀድር ናላ ዐታባይ እት እንቱ ጽንሐቱ። ኦሮት ዐንበጤጣይ በርዱ ሐቆ ምን ደረጀት ዐታብ ተዐዳ ዲብ ዐንበጤጣይ። እስክ መናሃ ኢማቹር አዳልት እምብሉ። እሊ ዐንበጤጣይ ገብአ ከደነብር ወደ እንኢኮኒ እግል ለዕጨር ዱሉይ ይሀላኒ፣ ብሉቅ ባጽሕ ይሀላኒ። እሊ እግል ልብለቅ ገብአ ምን ገብእ አዜመ ሓለትለ ጀው ለዐበ ዶር ለትተልሄ ዲብ ሐያቱ ህታተ። ሓለትለ ጀው እግሉ ለትነፍዕ ሌጠ፣ ኩል ለመስለሐቱ ህሌት ምን ገብእኒ፣ ሰለስ እስቡዕ ዲቡ ዱሉይ እግል ዐጪር እግል ልግበእ እንደ ባልቀ ቀድር በህለት ቱ። እለ ሰለስ እስቡዕ እለ ለሓለትለ ጀው ኢትጥዕሙ ይህሌት፣ ከከመ ህቱ ለሐዝየ ይህሌት ምን ገብእኒ፣ ምን ሰለስ እስክ ሰማን እስቡዕ እግል ትትመደድ ቀድር በህለት ቱ። አንበጠ በርዱ ምስለ ጀውቱ ለገይስ በህለት ቱ። ምስለ ጀውቱ ለገይስ። ምስለ ጀውቱ ለገይስ። ምን ሰለስ እስቡዕ እስክ ሰማን እስቡዕ እሊ እስክ ብሎቅ ባጽሕ ዲቡ። ኦሮት ካፊ አንበጤጣይ እብ ሸክሉ፣ ደነብሩ ቡ፣ ሕንፋፉ ነድአዩ ምኑ፣ ደረጃት ናይ ዐታባይ ግብአት ክሉ እብ ደረጀት ደረጀት ሐልፈያ። ሐቆሃ እሊ እስሉብ እሊ ሰትፈዩ ምን ገብእኒ ለጀው ለዲቡ ነብር ሀላ ለጠቢዐቱ። ምን ነብራሁ ቱ፣ ምን ነሻፈት ናይ እርድ ቱ፣ ምን ማይ ቱ፣ እግሉ ለኢትናስብ ገብአት ምን ገብእ፣ እት ሰለስ እስቡዕ እግል ለአትምመ ለዐለት እግሉ ሓለት፣ እስክ ሰማን እስቡዕ ትትረአዮም። ትትመደድ እቱ በህለት ቱ። ክእኒ መስል። አዜ ዲብ አብደዮቱ እተ ገብእ ሽቁል እብ ክልኤ እንክር ቱ ለልትርኤ። ሐቴ፣ እበ ሐረስቶት ወእብ ዴሽመ ኖሱ እተ አዳም ለልእተ እቱ ወመካይን እግል ልእተ እቱ ለኢቀድር ወብዕድ እንክር ህዬ መካይን ለገብእ ሀላ። ለአሽቃል እሊ ረኤናሁ፣ መዕናሃ ከፎ ክምሰል ሸቆመ ሸዐብ ለአምሩ ሰበት ሀለ እግሉ፣ ወእቱማ ሰበት ሻርክ ሀላ ለዓመተን። ወሸርሐከ እግልዬ። ተማም። አንበጣ ጠብዓን፣ አባይ ቱ። እንደ መጽእ አንበጣ ወለደ ዲበ ምን ገብእኒ ለአካነት አው አንበጣ መጽአያ ምን ገብእኒ ምን ከደን እግልሚ መጽአ? እግል ለእንድደ መጽአ። ሰዐረ እግል ልብላዕ ወነባተ እግል ለአትምም፣ ንዋየ እግል ለአሰፍሬ ወአዳመ እግል ለሓግል ሌጣ ቱ ለመጽአ። ዐሻን ክደ ለእተ ደዋሒ ሀለው ወጓሶት ሰብ ርዕዮ ላቶም፣ ወሐረስቶት ሰብ ሐርስ ላቶም፣ ወበርዱ ኔብረት ናለ ደዋሒ ላቶም፣ እለ ምሽክለት እለ እብ ዋጅብ ፈህመዋ። ሰበት እሊ ሕነ እዘ ዲብለ ከደን አወል እት ተፍቲሽ ዲብ ህሌከ። መዕናሃ አንበጣ እተየ ሀላ ወሚ ህላ ሓለትለ ሰዐር ወሓለትለ መካሪት ናለ ምድር ህቱ ቱ ለመርሐከ እንኢኮኒ፣ አንበጣ እትለ ሀላ፣ እትለ ወህይ ሀላ እግል ኒበል ኢእንቀድርኒ። ኩሉ ለእርድ አንበጣ ከምሰል እግል ልትወለድ እቱ ቀድር ሰበት እንፍህም፣ እብ ክፋል ክፋል እንደ ካፈልናሁ ዮመተ ምን አካን ፍላን እስክ አካን ፍላን እግል ንፈትሽ ሀለ እግልነ። ምስል እሊ እሎም ለእግሎም ህድግ ጸንሐኮ መዋጥኒን እብ ለትፈናተ ገሌ እብ ቴሌፎን፣ ገሌ እብ ኖሱ እንደ መጽእ፣ እት አካን ፍላን ክን ክን አንበጣ ሀላ፣ ወእት አካን ፍላን ክን ህላ፣ ወእት አካን ፍላን ክን ሀላ። ለሐብሬ ለህቶም ለህይቡናቱ ቱ ኖሱ ለዝያደት እግለ ሽቁል ናይና ዐውቴ ለልአባጽሑ። ሙሻረከት ናዮም ምን ይህሌት ዲበ ከደን ሐበሮት፣ እለ ሐብሬ ናዮም እት ሒኑ ለገብእ ምን ይሀላ፣ እለ ዐውቴ እሊ እግል ልምጸእ ይምክን ወኢቀድራኒ። አው ህዬ ሐቆ ብዙሕ ጅህድ ወተዐብ ወመጽአ። ፈእብለ መናሰበት ለናዮም ዶር ሰራሐ ፈዓል ቱ፣ ወህቶም ይሀለው ምን ገብእኒ ኖሱ ለሽቁል እሊ ኢልሀሌ እግሉ። መዕናሃ ስን ወግርመት ኢተሀሌ እግሉ። ወሕና ኖሱ እንደ ትናያትና እተ ከደን ለህይ ቱ እግል እብ ላሊ ወእብ አምዕል ደርብ አንበጣ እግል ትግባእ ምስሎም እብ ሀለዮትና ወህቶም እት ለኢነአምሩ አማክን እሊ መርሑና፣ ገሌ አማክን እሊ አማክን እሊ ኢትእተው ክን ክኒ ቱ፣ ብዝሕ እሊ ኢኮኒ፣ ወእሊ አማክን እሊ አንበጣ ብዲቡ፣ ወእሊ አማክን እሊ ልብሉና። አስክ ዲብ ድፋዓት ለእቲ አንበጣ፣ ድፋዓት ለዐለ ዲቡ አማክን ከለእንፈርሁ፣ ወህቶም ለፈርሁ ውሉድ እቱ ህለ አንበጣ። ላኪን ምኑ ፈግረ ምን ገብእኒ እተ አካነት እግል ተጽንሑ ህለ እግልከ፣ እሊመ እንታብዑ፣ ህቶም ታብዑ ወእንተ ታብዑ፣ እለ አካነት እለ አካን አማን ተ በስ ዲብ ትርእዩ ዲበ ተአዝም ምኑ። እተ ዲብ መደረት ብዕደት እግል ተአምጽእ ቱ። ተአዝም ምኑ ነሃር ለእግላ ፋግረ ሰበት ታብዑ፣ ነሃር ነሃር ለአንበጣ ለእት አካን ክን ዐለ እት ክን ፋግር ሀላ ልብሎ እብ ተለፎን ልግባእ ወእብ ኖሶም እንደ መጸው ወሕናመ ሄኒታ ጃህዚን እግል ሕና ጠዋል እተ አካን ለዲበ ለአካነ ሰላም እተ ከምሰል ፋግረ እግልከ ዲበ ምስዳርከ ትነስእ ዲቡ በህለቱ። ፈውጁድ ናይ እሎም ሰብ እሎም ለሁ ዶር ዐቢ ቡ። አዜ ሐቴ መ ህሌት መሐመድ ዐሊ፣ ስራይ ስራይ ቱ፣ ሐያት ለአበደ ህለ፣ ይምክን ተእሲር እግል ውደ ሰበት ቀድር። መሰለን፣ ምንኩም ኦሮቱ ትህጁክነ ዐላ ዲብ ሽዕብ፣ መዕና ዲቡ ሰበት ሸቄ ስሜቱ ምን ኢትበደ ምንዬ ኪዳነ ዮሐንስ ወላ ዮሐንስ ኪዳነ ሐተ ምነ እንተ። ኪዳነ። አይወ፣ ኪዳነ ዮሐንስ ቤሌኒ ለስራይ መረ ድቁብ ሰበት ገብአ፣ ብዙሕ ለመትሐፋዝ ለለትሐዝዩ ጋር ሀላ ቤላ፣ መዕናሃ መላብስ እግሉ ለገብእ ሀላ፣ ክመ ርኤና ቦቱ ልትሸቀል ሀላ። ከዲብ እሊ ለአዳም አምር እግል ለህለ እግሉ፣ መዕናሃ ለትወዱ አሽቃል ሀለ ዲብ እሊ። መዕናሃ ዲብ ንዋይማ ልግበእ መደረት ተማም። ለጅረ ሰበት ቀድር ከፎ ቱ እሊ። አይ ደዋ፣ አይ ስራይ እንደ ገብእ ጠብዓን ናሉ እሊ ቡ፣ አስሉብ ቡ፣ አስሉብ ጽብጠት ቡ ወአስሉብ መትነፍዖት ቡ። ዲቡ ክቱብ እግልከ ጃህዝ ቱ ኖሱ። ሕነ ህኒ ተ ፍንቱይ ክሱሱ፣ ብዙሕ ኮርሳትመ ነሰአና ወአመርና በዲር ዲብ ድራሰት ወአዜመ ዲብ ዐመል። ፈእሊ ለሕነ እንሸቄ እቡ ስራይ ክልኦት ስራይ ቱ። ክልኤ ኖዕ ቱ። ለኦሮት ULV ልቡሉ፣ እሊ ማይ ለኢልትሓበር እቱ፣ እብ መካይን ወእብ ጠየራን ወእብ እዳይመ ህዬኒ ተ እግል ቱደዩ ትቀድር፣ ላኪን ፍንቲት እሊ በካካት ለሕነ እንበክክ እቡ እንዴ ኢገብእ ፍንቱይ፣ ፍንቲት ናዩ በካከት ቡ። እብ ሕዲነ እሊ ወዴ። እሊ ስራይ እሊ ለኦሮት ምኑ ዲብ ዎሮት ሄክታር ሰር ናይ ልትር እግል ትውዴ ቱ ለለሐብር። ለኦሮ ኖዕ ምኑ ህዬኒ ተ ልትር ዲብ ሄክታር ካምል እግል ትውዴ ለሐብር። ፈመረ ሙድሪ ቱ ሰራሐ ወቃትል ቱ ሐቆመ ዱቅሪ። መዕና ለአትሐዘ መትሓፋዝ እንዴ ኢትወደ ምኑ አቴከ ዲቡ ምን ገብእኒ። እሊ ልበ መካይን ወእብ ጠየራን ወእብለ ፍንቲት አለት ናዩ እግል ልሸገ ቀድር እብ አዳምመ እምብሉ ለህሌነ በህለት ቱ፣ 96% ማዳ ቃትላተ ናዩ። ለስራይ ለካልኣይ እሊ ለእብ በካካት ናይ እደይ ወእብ ሞቶራት አዳም እግል ልውደዩ ለቀድር፣ እሊ ምን 40 እስክ 45 ቱ ፊልምያ ለማደት ለናዩ። ፈለፍንቲቶም ለህይ 96 ዲብ ገብእ፣ እሊ ምን 40 እስክ 45፣ አሕያነን 60 ባጽሕ ዲብ ገሌሁ፣ ላኪን ማይ ተአተ ዲቡ። እሊ ዎሮት ፍጃን ምኑ ጀረካነት ናይ ማይ እግል ተአቱ እቱ ለትቀድር ስራይ ቱ በህለት ቱ። እዘ ማይ እንደ አቴከ ዲቡ እብ ማይ ለትሓበረ ደዋ መደረቱ ምነ ማይ ለይአተ ዲቡ ደዋ ትውሕድ። አይዋ። ጠብዓን። ፈእለ ትውሐድመ እንኢኮን እላመ ናለ ሽቁል ሸቂ ዲብከ ለለአትሐዜከ መካፍሐት ኢወዴከ ምነ ምን ገብእ። አወል ህቱ ዳኢመን ስራይ እንደ ትወዴ እንተ እብ ዐመል ትወድዩ ህሌከ ምን ገብእ፣ ወክትለ ውዳዩ፣ መዕናሃ እብ አንፍከ እብ ሀዋ እግል ልእተ ዲብከ ቀድር፣ እብ እዴከ ጅልድከ፣ ዲብ ጅልድ ብዕድ፣ ገሮብከ ብዕድ በርዱ ዱቅሪ፣ እምበል እሊ ባጽሐዩ ምን ገብእ፣ እምበል ልባስ አው እምበል ጓንቲ እምበሉ ናይ በርዱ እሊመ ህዬኒተ መደረት እግል ልሰብብ ቀድር፣ እብ እገርከ በሃሉ ኬድካሁ ምን ገብእ፣ ዲብ ዕንታትከ፣ እብ አንፍከ፣ እብ አፉከ፣ ከም ሀዋ እግል ልእተ ዲብከ ቀድር፣ ኩሉ ለዓይነታት ለደዋ እሉ እምብል ህሌነ። ምን እሊ እንተ ሙካፍሐት ናይከ ለአትሐዜከ እንደ ትወድዩ ድድ ናሉ ሀዋ ለመጽእ እበ ጀሀት ድደ እንደ ገብአከ ኢትወድዩኒ ዲብከ እግል ኢለአቅብል። አይዋ። እንተ ሸነክለ ሀዋ እንደ ገብአከ ህቱ ለሀዋ ከምሰል ገይሱ እቡ። ለአካን ለእግለ እግል ትዝበጥ ተሐዜ ህሌከ እንተ ምን እንክር ዐዋሀ እንደ ገብአከ አይዋ። ምን ወድዩ። ላመ መካይን ወለ ጠየራን ኩሉ ለደወ እሊ ምስል ሀዋቱ። አይወ፣ አዜ ዲበ መህሌት ሐተ ብዕደት፣ እት አሽቃል መዕናሃ ክመ እሉ ትቤ፣ ለገብአ ለለአፈርህ ጋር እግል ለህለ ቀድር በለቼ፣ ከእተ መላብስ ድድለ ሚ ስሙ ለናይላ ደዋቱ እስእንመ ለአትሐዘ መስለኒ፣ ወአማክን ናይ አራዊት እግል ለህለ ሰበት ቀድር መሻክል ሰብብ እሊመ። እሊ ዲብ ሕሳብ ለእቴ? ለእቴ። ለእቴ መረ ምስል እሊ ሽቁል ለሸገ ነፈር ላዝም እሊ፣ ምን ጓንቲ ናይ እደይ እንደ ትበገስከ፣ አስክ ከማመት ናይ አፍ ወአንፍ፣ ናይ ዕንታት ጎግል አው ነዛረት፣ ካምል እት ረአስ ልባስከ ለትለብሱ ካቨር ኦል እምብሉ አው ህዬኒተ ከም ኮምብላስዮኒ ለመስል፣ እብ እገርከ እበ እስእንከ ኖሱ፣ ለእስእንከ ለእበ ትገይስ ቤትከ ገይስ እበ ወለ ዳኢመን ለብሰ እበ እግል ኢትኪዱ ስቲባሎኒ ልቡሉ ቡት ሀላ። እሊ ካምል እግል ልትሀየበከ። አዜ ለምሽክለት እተያተ ትትነፈዕ እቡ እንተ ሚ ኢትትነፈዕ እቡ። እብ ገሌሁ ትትነፈዕ ወእብ ገሌሁ ኢትትነፈዕ። ገሌሁ ሐፍነ እቼ ትብል፣ ገሌሁ ኢናሰቤነ ትብል። እትሊ ሒን እለ እዜ እብ ናይከ መትማሃል ለመጽአከ መደረት። ሐቆ እሊ ኩሉ በርዱ ለመደረቱ ህቱ፣ እግል ተአውሕድ ምነ ወእግል ተአብዝሕ ትቀድር። እንተ ማረ እንደ መሀልከ ወእንደ ቀበብካሁ ሐበት ኢወዴኒ፣ አሁ አዜ ኢወዴኒ፣ ሚ ልብሉነ አዜ ለሐረስቶት ሰሮም እሊ ደዋኩም ኢቀትልኒ። ሰሮም። ሆቱ፣ እስክ ሕና ህቶም አዜ ለዳኢመን ለንትበህሎ ህገጊት ቱ፣ ለአንበጠ ለአዜ ረሸሽኩሙ ሎሆይ ቱ፣ ሕያይ ባልዕ ህለ ሌጥ ሐቱ ጋብእ ይሀላ፣ ኢሞታኒ ልብል። ህቱ አዜ ለደዋ ዳኢመን፣ ምን ደዋ ዲብ ደዋ ለአክተልፍ፣ እብ ራሓቱ ለቀትል። እት ሳዐት፣ እት ክልኤ ሳዐት፣ ሸቅሉ ወደ ማዕናሁ። እት ነሃር። ከመ እግለ አንበጠ እት ክኒ፣ ሐሬ ዎሮት አንበጤጣይ እግል ሊሙት ገብአ ምን ገብኒ፣ ካፊ እግሉ ለቀትል ቅያስ ምነ ደዋ እግል ለብጽሑ ህለ እግሉ። ሑድ በጽሐዩ ምን ገብእ ኢለአመይቱኒ፣ ለድዕፍ። ላኪን ለአድዕፉ እግሩ እሊ ወዴ ለትሐከክ እግሩ ትፈግር፣ ሰንክል፣ እብ ሕጭር ለቤለ ሰንክል እት መንፈዐት ኢገብእኒ። ፈአው ስላሕ ቱ ደዋመ፣ ስላሕ አው ቀትለከ አው ለአሰንክለከ ጠብዐን። ፈዲብናመ ህዬኒተ ለደዋ እሊ እብ ክኒ ተድሪጅየን እብ ራሐ ብራሐ ሸቅሉ ከምሰል ሸቄ ህላ፣ እብለ መናሰበት አይ ነፈር ዲቡ ለሸቄ እግል ለአምር እትፋኔ አነ። አይወ፣ ብዕድ መ ህለ፣ ክመ እሉ እበ ሰልፍ፣ ለአንበጣ ናይ ጀዋ ዓድ ህለ እምብል ዐልነ፣ ወምን በረ ምን ካርጅ ለማጽአነ ህለ፣ ገሌሁመ አብሑር እንዳ ተዐዳቱ ለማጽእ። እለ ሽውየ እንደ ንትሃጀክ እሱኡሊ ዐልከ፣ መዕናሃ ምን ረይም አካን ማጽአ ምን ገብእ እግል ዓርፍ ዶል-ዶል ዲበ በሐርመ ለትገሴ፣ ለተብዓት እግል ለእንሰይት ጸውረ ውሊታት እሊ ከፎት እሊ። ተማም። ምነ ጠባይዕ ናይ አንበጣተ ኢኮኒ። እዘ ጠባይዕ ናይ አንበጣ ሎህይ ነአዩሽ እት እንቱ፣ እስክ ደረጀት ዕቢነ ለበጽሕ ከም እሊ ንትሃጌ እቱ ለጸንሐነ ዲብ ገብእ፣ ጠቢዐቱ ለካልእት ህዬኒተ ሐቆመ አንበጣ ካፊ ገብአ ከምን አካን ዲብ አካን ከምሰል ልትናከስመ ህዬ ዲበ መእተይ ዛክራም ዐልነ መስለኒ። አንበጣ እንዴ ትመወነ፣ ምን እለ አካነት እለ አካነት ብዕደት እግል ልንከስ ሐዘ ምን ገብእ፣ እብ ሸክል ናይ መጃምዕ ዐበይ። ሐቴ ኪሎ ምትር ምን አንበጣ፣ ብዝሔ ለቡ አንበጣ፣ ዲብ ሐቴ ኪሎ ምትር ናይ አርድ ለልትከረዕ አንበጣ እስክ 50 ሚልዮን አንበጤጣይ ጸብጥ። ሐቴ ኪሎ ምትር መረበዕ 50 ሚልዮን አንበጤጣይ እግል ትጽበጥ ቀድር። እለ እዘ ሐቴ መጅሙዐት ትገብእ፣ ለዐበያ መጃምዕ ዐባዪ ቱ እግል ኒበል ከእግል ንትሃጌ እቡ ለእንቀድር። ሕነ ህዬኒተ ምን 100 እስክ 1000 ኪሎ ምትር መረበዕ ለጸብጥ መጃምዕ ቱ። ፈሐቴ ኪሎ ምትር 50 ሚልዮን አንበጤጣይ እግል ትጽበጥ ቀድር ገብአት ምን ገብእ፣ ምን 100 እስክ 1000 ኪሎ ምትር ለልትመደድ መጃምዕ ናይ አንበጣ ህዬኒተ አክል አይ ዐደድ ናይ አንበጣ እግል ልጽበጥ ቀድር። እለ ሐቴ ምነ አንበጣ እግል ልንበር እበ ለቀድር ጠቢዐት ተ። አንበጣ ምን አካን ዲብ አካን እግል ልትሐረክ ገብአ ምን ገብእ፣ ምን 100 እስክ 200 ኪሎ ምትር ዲብ ነሃር እግል ሊጊስ ቀድር። ምስለ ሓለት ጀው ለዲበ ገይስ ሀላ። ለሓለት ናለ ጀው ሙናስበት ህሌት ምን ገብእ እግሉ፣ ምን 100 እስክ 200 ኪሎ ምትር ዲብ ሐቴ ነሃር እግል ልትዐደየ ቀድር። አብሑር እንዴ ተዐዳ እግል ለምጽአነ ቀድር። እግል ምስል እለ አዜ እንዴ ይሀደግኩሃ እግል ሕለፍ ለይሐዜ፣ አዜ ገብለ ሰለስ ዮም አርበዕ ዮም መካይነ ባክራት እቡ እስክ ደህለክ ጋይስ ዐላ። እግልሚ ምን የመን ለመጽአ አንበጣ ዲብ ደህለክ ለትከረ አንበጣ ሰበት ዐላ። ምን ደህለክመ ህዬኒተ እተ ግዋሪሃ ስሜተ ከል አድሕድ አምረ ይህሌኮኒ ለጀዚረት፣ ላኪን በርዱ ምናመ ህዬኒተ እተ ካልአይት ከምሰል ሸጋ ሐብሬ ብዬ። አነ እንደ እንሰር እንደ መጽእ በህለት ቱ። ፈአንበጣ በሐር እግል ልትዐደ ቀድር። እሊ መጃምዕ እሊ፣ እሊ ዐደድ እሊ እንደ እምብል ምነ ጠቢዐት ናላ፣ ለጠቢዐት እላ ወለ ዲብ አዳምመ ወዲብ ሔዋን ብዕድ እግል ትርአያ ትቀድር። አንበጣ በሐር ልትዐደ ህላ፣ ከለመሳፈት ሬመት እቱ፣ ከእግል ለዓርፍ ሐዘ ምን ገብእ እተ በሐር ለዓርፍ። እሊ ከሆቱ ለለዓርፉ እስትሽሃድ ደፍዕ። ወዳኢመን እስትሽሃድ ሕነ ምን ሓላትና፣ ተብዐት ቀደም አንሰይት እግል ልግበእ ወእግል ለእስተሽህድ ለሐሬ። እንተ ኮ ግረ አቅበልከ ወለአንሰይት ሐልፈት ዔብ ቱ ሽውየ ዲብ እብነ አደም እት ኩሉ ለአዳም ማዕናሀ። እለ ለቡ መስለከ እዘ አንበጣ እበ ጠባይዕ ለናዩ ለአትብዕን እተ በሐር ልትከረው እግል እስትሽሃድ ልድፍዖ ወለአንሳት ዲበ ረአሶም ለዓርፋ። ለእለ ከልአው እንደ ከልኦ ዓረፈው ምን ገብእኒ፣ ለሆም እስትሽሃድ ዳፍዓም ሀለው፣ ተርፎ እተ አካነቶም፣ ወእሎም ለአርባሐቶም ሀለው፣ እሊሆም ዋስሎ በህለት ቱ። እስክ እሊ ጠባይዕ እሊ ለመስል ቡ ዲብ ዐንበጣ። ፈዐንበጣ ምስል ጠቢዐት ኮሆ ልትፋሀም፣ ኮሆ ገይስ ሀላ፣ እብለ ሐተ ዶል ቀንጽ። እለ ዐዳድ ለእሉ እምብል ህሌነ ሚልዮናት ላቱ ዐደድ ሐተ ዶለተ ምን ምድር ቀንጽ ወሐተ ዶለተ ልትከሬ። እሊ ምን ጠቢዐት ለአትፋህሙ ሸይ ምን ይሀላ፣ እግል ልትከሬ ወእግል ልቅነጽ እብሊ ሸክል እሊ ወኢቀድራኒ። አዜ ለፈርህነ ትብል፣ ይምክን ከእባ ሽቁል ገብእ ለሀላ፣ ወእባ ማጽእ ለሀላ ምን ባረ ወሊተት ከሆቱ። አይወ፣ አዜ ሕነ ለለአፈርሀና ሸይ ዲብ እብ ክሱስ አንበጣ ዳኢመን እንፈሪህ። ዳኢመን እንፈሪህ። ወአዜ እትለ ወክት ለአዜ ህሌናሁ የኔ ተካሰተን። እግልሚ ዎሮ ሕነ እንሻቅዩ ህሌና። ናይና ትልውሐድ ወልብዛሕ። ናይና ዲብ አርድና ለትፋረ አንበጣ ለእምብሉ። ወኦሮት ምን አግዋርና ዶል ተካ እብ መጅሙዐት መጅሙዐት ማጽአነ ህለ። ምን ሸህር 11 እንደ ትበገስነ እስክ ሸህር 2 ተቅሪበን ከም መጅሙዐት ማጽአትነ ህለየ። ገሌሀን ምን የመን ወገሌሀን ምን ኢትዮጵያ። አዜመ ምን ኢትዮጵያ ወምን የመን በል ሀለ ሓለት ናለን በህለት ቱ። ሕነ ከኤሪትርያ ፈርሀትነ ዐባይ ተ። ምን እብ ናይ አንበጣ በህለት ቱ። እበን እግል ለምጽአነ ከምሰል ቀድር እስክ እለ ተቅይም ብነ። አይወ፣ አዜ ሽውየ ሚቱ ለአውካድ ሰበት ኢሳምሕ እግልና፣ ለሽቁል ሻቅዩ ለሀላ ምን ውዛረት ሐርስ ሸባብ ቱ፣ ወለ ሸዐብ ዲብ አረድ ናይ ሰዋሕል ህለ፣ መረ ምን ቅያስ ወለዐል ትሸቀል ህለ። ከእብ እንክርና ሐምዴና ቅያስ አለቡኒ፣ ከእንተ እብ እንክርከ ምግል ቲበሎ ትቀድር ዲብለ ዲብ አክር ግላ ሸዐብና ወግላ ሸቁ ለህለው ሸባባት። ተማም። አንበጣ ጠብዓን ከም ብዙሕ ሀደግነ እቡ ወዐዶቱ ወአይ ነፈር መደረት ናይ አንበጣ ተማም እንደ ወደ ለአምረ አምር ሀላ። ወለ የአመረ እብለ መናሰበት አነ እግል እትፋነየ ለአሐዜ አንበጣ ዴራይ ቱ። መጽአ ምን ገብእ ሰዐር ወእክል ወነባት ኩለ እግል ለእንድድ፣ ንዋይ እግል ለአሰፍሬ ወአዳም እት ሕግላን እግል ልክሬ። ሰበት መጽእ እጅትማዕየን፣ ስያስየን፣ እብ ብዙሕ ሓጃት መሻክል እግል ለአምጽእ ቀድር። ፈአይ ነፈር፣ አይ ምዋጥን ከኤሪትሪ አንበጣ ከም ዐዶ እንደ ረአዩ ምን ገብእ እብ ሻፍግ እግል ለባኩ ህሌት ጀህት ሐብሬ እግል ለሀብ ወህቱ ናዩ መሻረከት ዲበ በርዱ እግል ልውደ። ለእኑ አንበጣ ናይ ኦሮት ወክልኦት ነፈር አው ሐቴ ወክልኤ ውዛረት ሸቅል ሌጠ ኢኮን። አንበጣ መጽአ ምን ገብእኒ ናይ ደውለት ሸቁል ቱ። ወምን ሐቴመ ደውለት እድወል እግል ልሕለፍ ለቀድር ሸቁል ቱ ወቱ ህዬኒ እብ ዐማልመ። መዕናሃ እብ አንበጣ እግል ልዳመዕ ለቀድር ደዋሒ ዲብ እድንየ እክል እሊ። ከእሉ ሀደግነ ገብአ ምን ገብእ፣ አንበጣ እግል ለአምጽአ ለቀድር ደማር ህዬኒተ ምኑ እግል ነቀይመ እንቀድር በህለት ቱ። ሰበት እሊ ዐዶቱ ዐዶ እንዴ ረኤናሁ፣ መካፈሐትና እግል ነዓቤ ወአምርነ እብ ክሱሱ እግል ነአፌሕ እብለ መናሰበት እትፋኔ። ገድም ሕውና ወነ እግል ኒበለከ መሐመድ ዐሊ ሙሰ ዳፊ፣ እብ ስም ሙተቅብለትና እግል ነሐምደከ እንፈቴ፣ ክማሉ ትቤ ህኒ ናይ ዐንበጣ ብዙሕ እንደ ፈረህነሁ እግል ንእዘም ምኑ ኢኮኒኒ፣ ሽቁል ልሻቀ ህላ፣ ምን ድላው ሐርመ ክል ለመስል እግል ህለ እግልነ ሰበት ቱ፣ እግል ዮም ዲብ እሊ ትሙማም ህሌና፣ ከእብ ስም ሙተቅብለትና ነሐምደከ። ሓይሳም ሙተቅብለትና ለእግል ዮም እዱልያሙ ለዐልና እብ ሰበት ዐንበጣ ለጋንሕ መቃበለት ዲብ እሊ ትሙማም ህሌና፣ እግል ለመጽእ ወክድ ለመስል በራምጅ እንደ ጸበጥነ እስክ መጽእ ደሐን አስምኖ።